ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུས་ཏེ་ཏེ་ནེ་ང་ཏང་ད་མདང་ནེ་ཏེ་ནེ་བློ་སྦྱོང་ཚིག་བརྒྱད་མ་བོ་ཏེ་ནེ་ང་ཏང་ཚང་མ་ཞིག་ཏེ་ནེ་ང་ཏང་ཞུས་ཏེ་དང་འབྲེལ་ནེ་ཏེ་ནེ་ང་ཏང་དགེ་བཤེས་གླང་རི་ཐང་པ་ཁོང་ཏེ་ནེ་ཁོང་དང་འབྲེལ་ལེ་ཏེ་ནེ་ང་ཏང་རྣམ་ཐར་ཚོགས་ཆུང་ཅིག་ཁ་ལ་ང་ཏང་དུས་རྒྱུན་ནེ་ཏེ་རུང་སྤུ་ངན་དང་ནེ་ཞུ་ང་ཚོ་ཏེ་རྣམ་ཐར་པོ་ངན་ཚོར་མྱོང་པ་ག་ཟུག་ཞིག་ཡིན་ཟུག་ཞིག་ཡིན་ན་ཕྲུ་གུ་ཡིན་ཙ་ནེ་འུ་ཟུག་རེ་ཚོར་རེ་ཚོར་ཅན་ད་ཡིན་ནའང་དག་ས་ལྟ་སུ་ཁྱོང་ན་ཏེ་ནེ་དགེ་བཤེས་གླང་རི་ཐང་པའི་ཏེ་ནེ་སློབ་མའི་གཙོ་བོ་དགེ་བཤེས་ཆ་ར་བ་ཏེ་ནེ་ཁོང་རྣམ་ཐར་དང་འབྲེལ་བའི་ཐོག་ནེ་ཡོང་དུ་ཆུ་ཏེ་འོན་ཤོད་པ་ཏེའི་སྐོར་ལ་ང་ཏང་ཞུས་སེ་ནོག་ཞུ། ཏེ་ནེ་ང་ཏང་ད་བོད་ཟླ་དང་པོའང་ས་ང་ཏང་ཆོ་འཕྲུལ་ཟླ་བའང་ཚར་ཏེ་ནེ་སྐྱོད་པ་ད་དེ་རིང་ཏེ་ནེ་ཨི་ཀ་ཡང་ང་ཏང་ཨི་ཁེ་ཏོག་ག་ཏེ་ནེ་མཇུག་མེ་བཞག་པ་ད་ཨི་ཁེ་ཏོག་ག་ཏེ་ནེ་ང་ཏང་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནེ་སལ་ཁན་ནི་ཨི་བཀའ་སློབ་པོ་ཧ་ལ་ང་ཏང་འོ་ན་སལ་ཁན་ཏེ་ན་ཨི་ནེ་སྐུ་མདུན་ནེ་ཏེ་བོ་གསུངས་ཏེ་འདུག། ཏེ་བོ་ཕུལ་ཏེ་ཏེ་དང་འབྲེལ་ལེ་ཐོག་ནེ་བསམ་ཚུལ་ཞིག་ཞུ་བསམ། ཨ་ནི་ཡིད་བཞིན་ནོར་བུའི་ད་ནི་ཚེ་དབང་ལ་སོགས་པ་ཆོས་འབྲེལ་རྣམས་ལེགས་པར་གྲུབ་ནས་ཚང་མ་སེམས་སྐྱིད་པོ་ཞུས་སེ་འདུག། ཏེ་ནེ་ཡིད་བཞིན་ནོར་བུས་ང་ཏང་ཚང་མ་ཚེ་དབང་སལ་ལ་མཛད་དེ་ད་ཚེ་དབང་དང་ཏེ་ཚང་མ་ང་ཏང་གྲུབ་སྟེ་ཆོས་འབྲེལ་ཏེ་ནེ་ང་ཏང་གསུང་ཆོས་ཚང་མ་འདུལ་ཏེ་མ་སེམས་པ་སྐྱིད་པོ་ནོག་གསུངས་ཏེ་འདུག། ཏེ་ནེ་ཚང་མ་མཐུན་པོ་ཅོ་མཛད་གསུངས་ཏེ་འདུག། ཕན་ཚུན་མཐུན་པོ་དགོས་ས་ནོག། ཏེ་ན་ཚོགས་ཀ་གཅིག་དང་གཅིག་ག་ཏེ་ནེ་རོགས་པ་ཡ་ཏོ་ཅོ་ཅེས། གཅིག་དང་གཅིག་ག་ཏེ་ནེ་ཨ་བོ་ཡོ་བ་ཏེ་ནེ་ཡ་ཏོ་རྒྱལ་ལ་ཅོ་དགོས་ས་ནོག། ཏེའི་ནང་ནེ་ཁག་ཅན་ཅོས་སེ་ཏེ་ནེ་ང་ཏང་ཙ་པིག་གི་སྐྱོ་བོ་ཡོད་ཁན་དང་ཏེ་ན་ཚོགས་ཀ་ཏེ་ནེ་ང་ཏང་ནད་པ་རིགས་ཏེ་ནེ་ཟུར་མོ་ཡོང་ཁན་ནད་པ་ཡོད་ཀྱག་པ་ཏེ་རིགས་གུན་ན་ལྟ་རྟོག་རྒྱལ་ལ་ཅོ་ཅེས་དང་ཏེ་གུན་ན་ཏེ་ནེ་ང་ཏང་རོགས་རམ་རྒྱལ་ལ་ཅོ་དགོས་ཤེས་པོ་མ་ཁག་ཅན་ནོག། ཏེ་སོང་པ་ས་ན་ཏེ་བོ་ཉིས་ཆ་བོ་ནི་སེམས་མ་བོར་ར་མཛད། དོན་དག་པོ་ཏེ་བོ་ཚང་མ་སེམས་མ་བོར་ཏེ་ཏེ་ནེ་ཨ་ཟུག་མཛད་མོལ་ཏེ་སྐུ་མདུན་ནེ་ཏེ་བོ་གསུངས་ཏོ། ད་སྐུ་མདུན་ནེ་དོན་དག་སྙིང་པོ་ང་ཏང་ཏེ་བོ་གསུངས་ཏེ་ནོག། ཏེ་ནེ་ང་ཏང་ཚེ་དབང་སྒྲུབ་སྟེ་ཨིན་ནོག། ད་ནི་ཆོས་འབྲེལ་ཚང་མ་སྒྲུབ་སྟེ་སེམས་པ་ཏེ་ད་མ་སེམས་པ་སྐྱིད་པོ་ནོག་གསུངས་ཏེ་ར། ད་སེམས་པ་སྐྱིད་མ་སྐྱིད་ཟེར་ཁན་པོ་ང་ཏང་ཕི་ལོག་ཞིག་ནེ་ཅང་ཡོང་ཅེས་ཤིག་མེད་དེ་ན་ང་ཏང་སེམས་པ་སྐྱིད་པོ་ཟེར་ཁན་པོ། རང་སེམས་མེད་བསམ་བློ་བཏང་ཕྱོགས་ཤིག་ག་ང་ཏང་རག་ལས་སེ་ན་ཨིན་ནོག། མ་ནེ་ང་ཏང་ཕི་ལོག་གི་ང་ཏང་ཟུག་ཤིག་ག་སེམས་པ་སྐྱིད་པོ་སེ་ང་ཟུག་ཅོ་ཅེས་ཤིག་ཅང་མེད་ཀྱག་ག་ལ་སྐུ་མདུན་ཏེ་བོ་གསུངས་ཏེ་ནོག། ཏུས་རྒྱུན་དུ་གསུངས་ནོག། ཏེ་ནེ་ང་ཏང་སེམས་པ་སྐྱིད་མ་སྐྱིད་ཟེར་ཁན་པོ་ཕི་ལོག་གི་ཏེ་ནེ་དངོས་པོ་ཡར་རྒྱས་སི་ཐོག་ནེ་ཏེ་ནེ་ང་ཏང་སེམས་པ་སྐྱིད་མ་སྐྱིད་ལ་ཏེ་ནེ་ང་ཏང་ཙ་པིག་ཞིག་ད་ཡོང་ནོག་པ། ཨིན་ན་སེམས་པ་སྐྱིད་པོ་ཡ་ཟུག་པོ་ཡོང་ང་མ་ནོག། སྐྱིད་པོ་འཇིག་རྟེན་ནི་ཀ་ཏེ་ནེ་ང་ཏང་ཚན་རིག་སི་ཐོག་ནེ་ཏེ་ནེ་ང་ཏང་ཙམ་ཞིག་ཡར་རྒྱས་མ་ནེ་མི་འདྲ་ང་ཅན་ཏེ་ནེ་ང་ཏང་བདེན་པའི་བསམ་མི་ཐུབ་ཅེས་ཅན་ནེ་ཏེ་ཟུག་ཡར་རྒྱས་ཤ་ག་ནེ་ཏེ་ནེ་ཕྱི་རྒྱལ་ལི་ལུང་པ་མང་པོ་ཡོད་ཀྱག་ཞུ། ཏེ་ཚང་མའི་ནང་པ་སེམས་མེད་དཀའ་ངལ་ཡོད་ཁན་ཏེ་ནེ་མ་མང་པོ་འདུག་མ་ནེ་སེམས་པ་མ་སྐྱིད་ཁན་ཏེ་ནེ་པ་སེམས་མེད་དཀའ་ངལ་ཡོད་ཁན་པ་ཟ་རྒྱུ་འཐུང་རྒྱུ་གོན་རྒྱུ་ཏེ་ནེ་ང་ཏང་ཅི་ཚང་མ་མ་སྐྱིད་པོ་ཕི་ལོག་ཨིན་ན་ནང་སེམས་མེད་དཀའ་ངལ་པོ་མ་ཧྲན་ཏེ་འདུག་མ་ནེ་པ་མང་རུ་མང་རུ་ཆ་ཅེས་དང་ཏེ་ཟུག་མ་མང་པོ་ཡོང་འདུག། ང་ཏང་དང་དེ་རེ་ཊི་བི་ཙོགས་ཏེ་མན་པ་ང་ཏང་ཨིན་ཊར་ནེཊ་བརྒྱུད་དེ་མཐོང་ཨིན་ཅིག་ད་ནོག། ཏེ་བོ་ན་དཔེ་ལྟ་ན་ཏེ་ནེ་ང་ཏང་ཙོགས་སེ་ཏེ་ནེ་ཡུལ་ལུ་ནེ་ན་ཡུལ་ཏེ་ནེ་གང་བོ་ནེ་ན་ལུང་པ་བོ་ནེ་ན་ཏེ་ཙམ་ཨ་ཟུག་ཏེ་ཙོགས་སེ་ཨ་ཟུག་མེད་དེ་ན། ཨིན་ནའང་ཏེ་ཙོགས་སེ་ང་ཏང་ཡར་རྒྱས་ཕི་ལོག་གི་ཏེ་ནེ་ཕི་ལོག་གི་དངོས་པོའི་ཡར་རྒྱས་དང་ཏེ་ཟུག་ད་མེད་ཀྱག་པ། ཏེ་ཟུག་འདུག་ང་ཏང་མི་གཞན་མ་ལ་ཏེ་འགྲན་བསྡུར་ཅོ་ཅེས་ཤིག་མེད་ཀྱག་པ། ཨིན་ནའང་ཁོ་ནང་སེམས་མེད་ཀ་ཙ་པིག་ཞིག་ང་ཏང་ཆོས་ཟེར་ཁན་པོ་ཡོད་མཉམ་པོ་ཏེ་དང་མཉམ་པོ་རང་ཏེ་ཁོ་སྐྱབས་བླ་མ་དཀོན་མཆོག་ག་སྐྱབས་བཅོལ་ཅེས་དང་ཏེ་ཟུག་ཀ་ནེ་སེམས་པ་ཁོ་བཅོལ་ཅེས་ཤིག་དང་སེམས་པ་ལྷོད་ལྷོད་ཅིག་ཡོད་པ་ཁོ་ཏེ་ཟུག་མ་ཨ་ཟུག་ཞིག་ཡོང་མི་ཡོང་ཤོད་པ་ས་ན་སྐྱིད་པོ་ཟེར་ཁན་ཅིག་ནམ་ཞིག་ཨིན་ན་ཕི་ལོག་ནེ་བཙལ་ཏེ་མ་ཐོབ་ཅེས་ཤིག་མེད་དེ་ན་ང་ཏང་སེམས་མེད་ཀ་རག་ལས་སེ་ན། འོ་ན་ང་ཏང་སྐྱིད་པོ་ཟེར་ཁན་ག་ཟུག་ཞིག་ཟེར་ར་ནོག་ཟེར་ན། ཟ་རྒྱུ་འཐུང་རྒྱུ་རྒྱལ་ལ་ཞིག་ཡོད་ཅེས། གོན་རྒྱུ་རྒྱལ་ལ་ཞིག་ཡོད་ཅེས། ཏེ་ན་ཙོགས་ས་ཁང་པ་བང་ལ་ཡོད། ཏེ་ན་ཙོགས་ས་ང་ཏང་ག་རི་ཡོད། ཏེ་ཟུག་ཞིག་སྐྱིད་པོ་ཟེར་ར་ནོག་ཟེར་ན་ཏེ་བོ་ཟེར་མ་ནོག། ང་ཏང་སྐྱིད་པོ་ཟེར་ཁན་པོ་སེམས་མེད་ན་འདོད་པ་ཁེངས་པ་ཞིག་ག་ང་ཏང་སྐྱིད་པོ་ཟེར་ནོག། ཅི་ཞིག་ཨིན་ན་འདོད་པ་ཁེངས་ཅེས་ཤིག། འདོད་པ་ཁེངས་ཟེར་ན་འོ་ད་ང་འགྲིག་སྟེ་ཨིན་ཚང་མ་ཅིག། ཁོ་སྐྱིད་སེམས་མེད་འདོད་པ་ཁེངས་ན་སྐྱིད་མོ་ 100 ཡོད་ན་མ་སྐྱིད་པོ་ཀྱག། སེམས་མེད་འདོད་པ་མ་ཁེངས་ཡོད་ན་ཀ་རོར་ 1 ཡོད་ན་མ་ནི་སྐྱིད་པོ་མེད་ཀྱག། ཅི་ཟེར་ན་ཁོ་འདོད་པ་ཁེངས་མ་ཁེངས་ད་རུང་འོ་སེམས་བསམ་ཏེ་ནེ་ཏེ་ཕི་ཏེ་ཀ་རོར་ 1 པེ་ཀ་ནེ་ཀ་རོར་ 10 15 20 ཏེ་ནེ་ཀ་རོར་ 100 ཟེར་ན་ཅོ་ཅེས་སི་པ་སེམས་ཟེར་ན་ཏེ་ནེ་ཁོ་ཨ་ཟུག་གྲ་སྒྲིག་དང་མི་འདྲ་མི་འདྲ་ཅོ་ཅིག་དང་མཉམ་པོ་ཏེ་ནེ་ཁོ་ཅི་ཅོ་དགོས་འདུག། རྫུན་བཏང་དགོས་འདུག་བ། མིའི་མགོ་སྐོར་བཏང་དགོས་ཏོ། མགོ་གནོན་བཏང་དགོས་ཏོ། ཡ་དེ་མན་པ་ཚོང་ཅིག་ཅོ་ཏོ། ཏེ་ཟུག་ཏེ་ལ་སང་མེད་ན་མ་ནེ་ཟུག་ཆ་ཅིག་དང་སེམས་མེད་ན་མ་ནེ་དཀའ་ངལ་ཡོང་ཅེས། ཏེ་ལས་པོ་ཚང་མ་བསམ་ཁན་ནང་བཞིན་ཅིག་འགྲུབ་པ་མ་ནོག། མ་འགྲུབ་པ་ཅིག་དང་མཉམ་པོ་སེམས་མེད་ན་དཀའ་ངལ་ཡོང་ཅེས། བར་དོ་ཡོང་ཅེས། ཏེ་ནེ་ཙམ་ཞིག་ཡོང་འདུག། ཏེ་བོ་མ་སེམས་མེད་ན་ཨ་ཟུག་མང་པོ་ཡོང་དུག། སོང་པ་སང་ཁོ་ཀ་རོར་གཅིག་གཉིས་ཙམ་ཞིག་ཡོད་ན་ཁོ་ཏེ་རྒྱུ་མཚན་ནི་ཁོ་སེམས་མ་སྐྱིད་པོ་ཡོད་མི་ནུག། ད་ཀིར་མོ་100་མ་ནེ་མེད་ན་ཀིར་མོ་100་སི་འགྲིག་ག་ན་སེམས་པ་ཨོ་ཡིན་ན་སི་འགྲིག་ཡོད། ང་ཨི་ཟུག་ཞིག་ཅོ་ཅེས་ཤིག་ཡོད་ན་ཨི་ཟུག་འགྲིག་བསམ་སྟེ་ཏེ་ན་ཁ་ན་ཁོ་སེམས་པ་མ་སྐྱིད་པོ་དུག། སོང་པ་སང་ན་ང་ཏང་གཙོ་བོ་ཁག་ཆེ་ཤོས་པོ་སེམས་པ་སྐྱིད་མ་སྐྱིད་ཟེར་ཁན་མ་སྐྱིད་པོ་ཟེར་ཁན་སེམས་མེད་ཀ་རག་ལས་ཟེར་ན་ཏེ་བོ་ང་ཏང་འདོད་ཆུང་ཆོག་ཤེས་ཟེར་ན་ང་ཏང་ཆོས་སི་ཐོག་ནེ་བཤད་ན་འདོད་ཆུང་ཆོག་ཤེས་ཡོད་ན་མ་སྐྱིད་པོ་ན་ཧ་ལ་ང་ཏང་འོ་ད་ཅི་ཞིག་ཡིན་ན་ང་ཏང་ཟ་རྒྱུ་འཐུང་རྒྱུ་ཞིག་ཡིན་འགྲོ་ཡ་ཏེ་མན་པ་ཅིའི་དོན་དག་ཞིག་ཡིན་ན་ང་ཏང་འདོད་པ་མི་ཅོ་ཅེས་ས་ལེ་རང་ཆོག་པ་ཏེ་ཏེ་ན་ང་ཏང་འགྲིག་བསམ་ཁན་འོ་ཏེ་བོ་སྐྱིད་པོ་ཡིན། སེམས་མེད་ཀ་ང་ཏང་རག་ལས་ཟེར་ན། སྐྱོད་པ་ཏེ་དུས་རྒྱུན་དུ་ཏེ་ནེ་བསམ་དགོས་ཤེས་པོ་མ་ཁག་ཅན་ནོག། གཉིས་པའི་ཀ་རང་རང་ཏེ་ནེ་ང་ཏང་སུ་ཞིག་ཡིན་ན་ཏེ་ནེ་ང་ཏང་ཏེ་ཟུག་ཞིག་ཡང་ཡོང་དུག་གི། ཏེ་ང་ཏང་མ་ལྷན་ཆགས་ཅན་ཙ་པིག་ཞིག་དཀའ་ངལ་བར་དོ་ཞིག་ཐོན་ཅིག་དང་ཉེ་པོ་ཁོ་ཨི་འཁོར་བའི་ནང་སྐྱེས་པ་ནེ་ཕར་ལ་ཨི་འཛམ་བུ་གླིང་ནང་སྐྱེས་པ་ནེ་ཕར་ལ་ང་ཏང་སྡུག་བསྔལ་ཞིག་ཐོན་ང་ནོག། ནག་བར་དོ་ཞིག་ཡོང་ང་ནོག། ང་ཏང་སུ་དང་སུ་ཞིག་ཡིན་ན་ཡ་ཏེ་ཙོགས་ས་ཏེ་ནེ་ང་ཏང་ལགས་སུ་ན་འོ་ད་གཞིས་མ་གྲོངས་ང་ཙོགས་ཕྲུ་གུ་ཆུན་ལ་གྲོངས་ང་ཙོགས་འོ་ད་ཕྲུ་གུ་ཆུན་ཡོད་ཏེ་ནེ་གཞིས་མ་ཅིག་གྲོངས་ཏེ་ཙོགས་སུ་ནེ་ན་སྡུག་བསྔལ་མ་མྱོང་ཁན་མང་པོ་དུག། མ་སྡུག་བསྔལ་མི་ཚེ་སྡུག་བསྔལ་མཐོང་དུག་ཁན་མི་ཚེ་སྡུག་བསྔལ་སེམས་སྡུག་ཅོ་དུག་ཁན་ཏེ་ཟུག་མང་པོ་ཡོང་དུག། ཤོད་པ་སང་ན་ཏེ་ཙོགས་སུ་ཏེ་ནེ་ང་ཏང་བདེན་པའི་ཨེ་ཟུག་གོ་ཙ་པིག་ཨ་ཟུག་ཆ་ཅེས་དང་སེམས་མེད་ན་སྡུག་བསྔལ་དང་ཏེ་ཟུག་ད་ཡོང་ང་ནོག་ག་ལ། སུ་ཞིག་ཡིན་ན་ཚེར་ཀ་ཡོང་ནོག། སུ་ཞིག་ཡིན་ན་ཏེ་ན་ང་ཏང་ཨ་ཟུག་ཡོང་ནོག་ག་ལ། རང་ཏེ་ནེ་འོ་ད་ཨ་གྲོགས་གཞིས་མ་དང་ཏེ་ནེ་ཕ་མ་དང་ཕྲུ་གུ་ན་བརྩེ་བ་ཡོད་ཀྱག། བརྩེ་བ་ཡོད་པ་སང་ན་བརྩེ་བ་ཡོད་ཁན་ནི་མི་ཞིག་ཏེ་ནེ་ང་ཏང་ཁ་འདྲ་ལ་ཅིག་དང་ཉམ་པོ་ཏེ་མི་དང་ཉམ་པོ་མི་ཚེ་འདྲ་ལ་ཅིག་དང་ཏེ་ནེ་ང་ཏང་སེམས་ཅན་ན་སྡུག་བསྔལ་ཅིག་ཡོང་ནོག་པ། ཡིན་ནའང་ཏེ་ཀ་ང་ཏང་དུས་རྒྱུན་དུ་ཏེ་ན་བ་མ་བསམ་བློ་བཏང་དགོས་ཤེས་མ་ཁག་ཅན་ནོག། ཏེ་ནེ་ཨི་འཇིག་རྟེན་ན་ཏེ་ནེ་ཨི་ཙོགས་ངེ་ས་སྡུག་བསྔལ་ཏེ་ནེ་མང་ང་ཡོད་ཁན་ཙམ་ཞིག་ཡོད་ཀྱག། ཏེ་ནེ་རང་སྡུག་བསྔལ་པོ་པ་འཇིག་རྟེན་ན་སྡུག་བསྔལ་ཐུ་ཤོས་པོ་ཡིན་ནོག་ག། འོ་ན་ང་ཙོགས་མ་ནེ་མེད་ཀ་ར། ཨི་འཇིག་རྟེན་ན་ཨི་སྡུག་བསྔལ་པོ་མ་ནེ་ང་མ་ནེ་མ་མཐོང་ཀ་ར། ཏེ་ཟུག་སོང་མ་ཨི་འཇིག་རྟེན་ན་ད་ཏེ་ཙོགས་སྡུག་བསྔལ་མཐོང་ཁན་ཉི་མའི་ནང་ཙམ་ཞིག་ཡོད་ཀྱག། ཏེ་སང་སྡུག་བསྔལ་ཆེ་མཐོང་ཁན་ཙམ་ཞིག་ཡོད་ཏེ་ན། མདང་དེ་རིང་ང་ཏང་འཛམ་བུ་གླིང་ན་དམག་བཏང་ཅིག་དང་ཡོད་ཏེ་ན་ཡུ་ཀེ་རེན་དང་ཨུ་རུ་སུ་ཙམ་ཞིག་དཀའ་ངལ་མཐོང་དུག། ང་ཏང་ཕྲུ་གུ་ཆུན་ཏ་ལ་ཏོ་ལེ་ཚང་མ་ཕ་མ་སོ་སོ་དགྲ་ཏེ་སང་ཁ་ཅིག་གི་ཨ་བ་ལེ་གྲོངས། ཨ་མ་ལེ་དང་ཕྲུ་གུ་ཉིས་ཀ་ལུས། ཁ་ཅིག་ཕྲུ་གུ་ཨ་ཟུག་ཆོས་ཨ་བ་ལེ་དམག་བཏང་སོང་། ཨ་མ་དང་ཕྲུ་གུ་ཉིས་ཀ་རྒྱལ་ཁབ་གཞན་མ་ཤོར་ཏེ་སོང་། ཙམ་ཅིག་མ་ལྟ་མི་ཕོད་ཅིག་དུག། ང་ཏང་ཏེ་ཙོགས་ཙམ་ཅིག་སྡུག་བསྔལ་ནོག། ཙམ་ཅིག་སྡིག་པ་ནོག། ཏེ་འོ་ནི་སྡུག་བསྔལ་ལ་བསམ་ན་ཏེ་ནེ་ང་ཏང་སྐྱིད་པོ་ནོག་པ། དྲང་པོ་བཤད་ན། འཇིག་རྟེན་ནི་ཐོག་ནེ་བཤད་དེ་ཁྱོད་ཏེ་ཟུག་ང་ཏང་སྡུག་བསྔལ་ཅིག་ཡོད་མེད་ཀྱག་པོ། ཏེ་ཟུག་མེད་དེ་ཅིག་དང་ད་རུང་ང་ཏང་སེམས་མེད་ན་སྐྱིད་པོ་མ་ཐག་པ་སང་ན་ང་སྡུག་བསྔལ་རག་ཟེར་ཏེ་ན་ག་ལ། སྐྱོད་པ་ཏེ་ཙོགས་གུན་ན་བསམ་བློ་བཏང་དགོས་ཤེས་པོ་མ་ཁག་ཅན་ན་རང་ས། འཛམ་གླིང་ན་སྡུག་བསྔལ་ཡོད་ཁན་མི་ཡོད་ན་ག་བསམ་བློ་བཏང་དགོས་ཤེས་མ་ཁག་ཅན་ན་ག་ལ། སྐྱོད་པ་སང་ན། ཏེ་བོ་ང་ཏང་ཨ་ཟུག་འཇིག་རྟེན་ནི་ཐོག་ནེ་བཤད་ན་འོ་ད་ཏེ་ཙོགས་སེ་ཨ་ཟུག་བསམ་བློ་བཏང་དགོས་ཤེས་པོ་མ་ཁག་ཅན་ནོག། ཏེ་ལྟ་ན་རང་སེམས་མེད་ན་ཡར་རྒྱས་ཤ་ནོག། སྡུག་བསྔལ་ཚང་མ་ནམ་ཡང་ང་སྡུག་བསྔལ་ཡིན། ང་གཅིག་པོ་མ་ནེ་སྡུག་བསྔལ་མཐོང་བ་མི་ང་ལན་ཆགས་ཅན་ཟེར་མི་ཚེ་གང་མ་ཏེ་ཟུག་ཟེར་རིན་འདུག་ན་རང་རང་ཏེ་ནེ་མ་ཕེབས་ཅོས་སེ་བདེན་པའི་ཅོས་ན་ཏེ་ནེ་ང་ཏང་ཨི་འཇིག་རྟེན་ནི་ན་བསོད་བདེ་ཅན་ཡིན་བསམ་དགོས་ས་ནོག། རང་བསོད་ནམས་ཅན་ཡིན་བསམ། ཅི་ཡིན་ཟེར་ན་ང་ཏང་དལ་བ་བརྒྱད་འབྱོར་བ་10་ཚང་ཁན་ནི་མིའི་ལུས་རྟེན་ཁྱད་པར་ཅན། ཏེ་ནེ་ང་ཏང་འགྲོ་བ་རིགས་དྲུག་གི་ནང་ནེ་མིའི་ལུས་པོ་མ་ཁྱད་པར་ཅན་ལུས་རྟེན་ང་ཆེ་ཤོས་པོ་ཡིན་ཟེར་ར་ནོག། ཏེ་བོ་ང་ཏང་སྐྱེས་སེ་ཡོད་ཏེ་ནོག། ཏེ་བོ་ང་ཏང་མདང་དེ་རིང་མི་ཞིག་གི་ཟེར་བཏང་ཁན་ཅིག་དང་ཏེ་ཟུག་མེད་ཀྱག། ཐུབ་པ་སངས་རྒྱས་བཅོམ་ལྡན་འདས་བསྟན་པའི་བདག་པོས་གསུངས་ཟེར་ཏེ་ན་བླ་མ་དགེ་བའི་བཤེས་གཉེན་ཚང་མས་གསུངས་འདུག། དལ་བ་བརྒྱད་འབྱོར་བ་10་ཚང་ཁན་ནི་མིའི་ལུས་རྟེན་ཟེར་ཏེ། ཏེ་བོ་ང་ཏང་ཐོབ་སྟེ་ཡོད་ཀྱག། ཧ་ལེ། ཏེ་ན་ཙོགས་ས་ང་ཏང་ཏེའི་ནང་ནེ་མདང་དེ་རིང་ང་ཏང་ཉེ་ཞ་ཚང་མ་བློ་སྦྱོང་ཚིག་བརྒྱད་མའི་སྐོར་ལ་མ་ནེ་ཁ་འདོན་ན་དོན་ཅི་འདུག་མ་ནེ་ཕྲུ་གུ་ཆུན་ནེ་བཏང་སྤ་ནེ་བར་ལ་ཏེ་ནེ་ང་ཏང་མི་རྒན་རྒོན་ཚང་མའི་ཁ་ནང་ནེ་པ་བློ་སྦྱོང་ཚིག་བརྒྱད་མ་དོན་ཅི་འདུག། ཏེ་མ་བསོད་ནམས་ཅན་ཡིན་བསམ་དགོས་ས་ནོག་རང་རང་། ཨི་འཇིག་རྟེན་ནི་ན་ཏེ་ནེ་བློ་སྦྱོང་ཚིག་བརྒྱད་མ་ཚིག་གཅིག་མ་བཏོན་ན། ཏེ་ནེ་ང་ཏང་གྲོངས་ཁན་ཙམ་ཞིག་ཀྱག། བློ་སྦྱོང་ཚིག་བརྒྱད་མའི་སྐོར་པོ་རྣམ་ཅོག་ག་མ་ཚོར་ར་ཨ་ཟུག་ཅོ་ཁན་ཙམ་ཞིག་ཀྱག། ཏེ་ནེ་ང་ཏང་བདེན་པའི་ཏེ་ཙོགས་སུ་མན་པ་འཛམ་བུ་གླིང་ན་སྐྱེས། ཏེ་ནང་ནེ་ཏེ་ནེ་ང་ཏང་ནང་མི་སྐྱེས། ཏེ་ནང་ནེ་ང་ཏང་ནང་པ་སྐྱེས། ཏེ་ནང་ནེ་ཐེག་པ་ཆེན་པོའི་ཆོས་སྐྱེས། ཏེ་ནང་ནེ་བླ་མ་དགེ་བའི་བཤེས་གཉེན། ཏེ་ནེ་པད་ཁོ་རང་འཕགས་པ་སྤྱན་རས་གཟིགས་དངོས་སུ་མཇལ། དལ་བ་བརྒྱད་འབྱོར་བ་10་ཚང་ཁན་ནི་མིའི་ལུས་རྟེན་ཐོབ། ཏེའི་ནང་ནེ་ཏེ་ནེ་ང་ཏང་བདེན་པའི་དགེ་བཤེས་ལག་ལེན་དམ་པའི་མཛད་ཁན་ནི་ཏེ་བྱང་ཆུབ་སེམས་དཔའི་མཛད་ཁན་ནི་ཏེ་ནེ་ང་ཏང་བློ་སྦྱོང་ཚིག་བརྒྱད་མ་རང་ཏེ་ནེ་བློ་ལ་དོན་ཅེས་ཡོད་ཁན་ཁ་འདོན་ན་བཏང་ཐུབ་ཅེས་ཡོད་ཁན་ཏེ་ཟུག་ཡིན་ན་ཏེ་ནེ་ཨི་འཇིག་རྟེན་ན་ཏེ་ཙོགས་ཙམ་ཞིག་དཀོན་མོ་ནོག། དྲང་པོ་བཤད་ན་འཛམ་བུ་གླིང་ནེ་མི་ཙམ་ཞིག་ཀྱག། ཏེ་ནང་ནེ་ཏེ་ཙོགས་སུ་ཨ་ཟུག་ཅོ་ཐུབ་ཁན་ཏེ་ཙོགས་སུ་སྐལ་བ་དང་ལྡན་ཁན་མི་ཙམ་ཞིག་ཀྱག། ཏེ་ས་མ་ཅིག་དང་མ་དཀོན་མོ་ནོག། ཏེ་ནང་ནེ་ང་ཏང་ཅིག་ཆུད་དེ་ཡོད་ཀྱག་ལ། ཏེ་སོང་པ་ཏེ་ཀ་ནེ་སེམས་པ་མ་ཨ་ཟུག་གུ་ རང་རང་བསོད་བདེ་ཅན་ཡིན་བསམ་དགོས་ས་ནོག་ལ། བསོད་ནམས་ཅན་ཡིན་རང་བསོད་བདེ་ཅན་ཡིན་བསམ་སྟེ་དེའི་ཐོག་བློ་སྦྱོང་ཚིག་བརྒྱད་མའི་ཐོག་མ་ནི་ཁ་ནི་ཁ་འདོན་ན་བཏང་ཅེས་ཞག་དང་ཁ་འདོན་ན་བཏང་དགོས་ཤེས་པོ། ཨ་ལེ་མ་ཁག་ཅན་དེ་ནི་ཁ་འདོན་ན་བཏང་ཅིག་དང་དེ་ཀ་བསམ་བློ་བཏང་ཅིག་དང་འོ་སྔན་མ་ཁོང་དེ་ཟུག་ཞིག་ཡོད་པའི་མི་འོ་ད་བློ་སྦྱོང་ཚིག་བརྒྱད་མ་འོ་ཁོང་ཁ་འདོན་ན་བཏང་སྤ་ནི་ཕར་ལ་དེའི་ཐོག་ཙ་པིག་ཞིག་ཧ་གོ་སྤ་ནི་ཕར་ལ་མི་ཁོ་རང་ཙ་པིག་འགྱུར་ཟེར་ཤེས་ཤིག་ཡོད་ན་དེ་ནི་པ་ད་སྒྲུབ་སྟེ་ནོག་ལ། བླ་མ་དགེ་བའི་བཤེས་གཉེན་ཚང་མས་ང་ཏང་བཀའ་དགོངས་སྒྲུབ་སྟེ་ནོག། སངས་རྒྱས་བཅོམ་ལྡན་འདས་སི་བཀའ་དགོངས་སྒྲུབ་སྟེ་ནོག་ལ། ང་ཏང་བདེན་པའི་མི་སྐྱེས་སེ་སྐྱེ་བོ་ཆོད་དེ་ན་ང་ཏང་དེ་བོ་དོན་དེ་ཙ་པིག་འགྱུར་བའི་ཆ་ཡོད་ན། དེ་ན་ང་ཏང་ཏན་ཏན་ལ་དེ་ཞག་དང་དེ་དོན་དེ་དེ་ཐོག་སྐར་མ་གཅིག་གཉིས་རེ་བསམ་བློ་བཏང་ན་ཏན་ཏན་ལ་འགྱུར་བ་ཆ་ཅེས་སུ་ཀྱག། འགྱུར་བ་མི་ཆ་ཅེས་པད་སེམས་མེད་ཀྱག་མི། ང་ཏང་འགྱུར་བ་ཆ་ཅེས་ཅན་ཅིག་ཡོད་ཀྱག་མ་ནི་འགྱུར་བ་མི་ཆ་ཅེས། འགྱུར་བ་མི་ཆ་ཅེས་ཡིན་ན་དེ་ན་ག་ལུས་ན་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་སང་དེ་ནི་མངོན་པར་རྫོགས་པ་སངས་མ་རྒྱས་སོ་ཀྱག་ཧ་ལེ། དེ་ཐུབ་པ་སངས་རྒྱས་བཅོམ་ལྡན་འདས་སང་ང་ཏང་ཚོ་བ་མི་གཟུགས་སོ་སོ་སྐྱེ་བོ་ཕལ་པ་ཞིག་ནོ་མགོ་མ་ང་དེ་ནི་ཁོང་ཉམས་ལེན་མཛད། འོ་ད་སྒོམ་སྒྲུབ་ཉམས་ལེན་མཛད་དེ་ཆོས་སི་ཐོག་ལ་བྱང་ཆུབ་ཀྱི་སེམས་སྒོམ། སྟོང་པ་ཉིད་ཀྱི་ལྟ་བ་སྒོམ། དེ་ནས་རིམ་པས་ཆོས་སི་མངོན་པར་རྫོགས་པ་སངས་རྒྱས་ཟེར་ན། དེ་ཙོགས་ས་ང་ཏང་གོ་བ་ཟུག་ཆ་ཅེས་སུ་ཡོད་དེ་ན། སྐྱོད་པ་ས་ན་དེ་འོ་ན་ཀ་རང་རང་བསམ་བློ་བཏང་དགོས་ཤེས་སུ་མ་ཁག་ཅན་ན་དོན་དག་པོ་སེམས་པ་སྐྱིད་པོ་བཞུགས་དགོས་ཤེས་པོ་མ་ཁག་ཅན་ན། སེམས་པ་སྐྱིད་པོ་ཟེར་མཁན་པོ་འདོད་ཆུང་ཆོག་ཤེས་སུ་འོ་ས་ནོག། མདོར་ན་ཉེ་ང་འགྲིག་བསམ་མཁན་དེ་ཨ་ལ་ཅི་ཞིག་གི་ན་འདོད་རྔམ་མི་ཅོ་ཅེས་པ། ཅི་ཞིག་གི་ན་འདོད་རྔམ་ཅོ་ན་དེ་ནི་སྐྱིད་པོ་ཡོད་མ་ནོག་འདོད་རྔམ་མེད། དེ་སོང་པ་ས་ན་སེམས་པ་ལྷོད་ལྷོད་ཅོས་ཏེ་འདོད་རྔམ་དང་གཅིག་རྣམ་རྟོག་དང་གཉིས་པ་རྣམ་རྟོག་མང་པོ་མན་ཅོ་ཅེས་མེད་ཀ། ཅིག་ཅིག་ཅོ་ན་རྣམ་རྟོག་མི་ཡི་རྣམ་རྟོག་མང་པོ་ཨི་ཟུག་ཞིག་ང་ཟེར་ཏེ་མ་ནི་ཨི་ཟུག་ཞིག་ཁེ་ཅོ་སེ་མ་ནི་ཨི་ཟུག་ཞིག་ཨ་ཡེ་ཅོ་སེ་མ་ནི་མ་ཅོ་ཡོད་ནང་པ་རྣམ་རྟོག་རྣམ་རྟོག་དང་འདོད་རྔམ་གཉིས་ཀས་དེ་ནི་ང་ཏིའི་སེམས་པའོ་སྐྱིད་པོ་མ་ནི་མེད་མཁན་ཅོ་ནོག། དེ་སོང་པ་རྣམ་རྟོག་དང་འདོད་རྔམ་པོ་ཙམ་ཐུབ་ཐུབ་ཉུང་ཅོ་དགོས་ཤེས། དེ་བོའི་ཐོག་ཁ་དུས་རྒྱུན་དུ་ང་ཏང་སྣང་བསགས་མཛད་དགོས་ཤེས་པོ་མ་ཁག་ཅན་ནོག། རྣམ་རྟོག་དང་གཅིག་འདོད་རྔམ་དང་གཉིས་མི་གཞན་མ་གནོད་ད་མ་ནོག། དེ་བོའི་རང་གནོད་ད་ནོག། ང་ཏང་གནོད་ད་ནོག། ང་ཏང་སེམས་པ་སྐྱིད་པོ་མེད་མཁན་ཅོ་ནོག། སེམས་པ་སྐྱིད་པོ་ཡོང་ཅེས་སི་ཕི་འདོད་རྔམ་དང་རྣམ་རྟོག་གཉིས་ཀ་ཉུང་ངུན་བཏང་ཅེས་ང་ཏང་གོམ་པ་དང་པོ་ལས་དང་པོ་སྤོ་བ་ནུ་ནི་འོ་ད་སེམས་པ་སྐྱིད་པོ་ཡོང་ཅེས་སི་ཕི། འོ་ད་དེ་འོ་ནོ་དེ་ན་ཙོགས་ས་དེ་ན་ང་ཏང་ཕན་ཚུན་མཐུན་པོ་ཅོ་དགོས་ས་ནོག་གསུངས་ཏེ་འདུག་ཡིད་བཞིན་ནོར་བུས། དེ་ང་ཏང་སྐྱིད་པོ་རྩ་བ་ཁོ་རང་དེ་ན་མཐུན་པོ་ནོག་ལ། མཐུན་ལམ་ཅིག་མེད་ན་ཅི་ཟ་རྒྱུ་འཐུང་རྒྱུ་ཡོད་ན་ཅི་སྐྱིད་པོ་མ་ནི་མེད། དེ་ན་ང་ཏང་རྒྱུས་ནོག། དེ་ནས་ནང་ཞིག་གི་ན་ནང་ན་མ་ནི་མཐུན་རྐྱེན་མི་འདྲ་ཡོད་འགྲོ་ཧ་ལ། ཁོང་ན་མ་ནི་བང་ལ་ཡོད་འགྲོ་ག་རི་ཡོད་འགྲོ་ཟ་རྒྱུ་འཐུང་རྒྱུ་ཅི་ཙ་ནལ་བུའི་ཐོག་ནས་ཁོང་ན་མ་མཐུན་རྐྱེན་མ་འཛོམས་པོ་ཡོད་འགྲོ། ཡིན་ནའང་དེ་ནང་ན་འདུག་ག་ནི་མི་ཡུན་ཕ་མ་འོན་དང་ཕྲུ་གུ་དང་དེ་འོན་དེ་ཙམ་ཅིག་དེ་ནི་མག་པ་ནང་མ་དེ་ཙོགས་སུ་མང་པོ་ཡོང་འདུག། ད་དེ་ཚང་མ་མཐུན་པོ་མེད་ན་གཅིག་གཅིག་མཐུན་ན་མེད་ན་ནང་ང་འདུག་ཉིན་ཁོ་རང་འགྲོ་མ་ནོག། གཅིག་ཁར་ཇི་ཙམ་ཞིག་སྦྱིན་པོ་ན་ཟ་ཉིན་ནང་འགྲོ་མ་ནོག། ཟ་ནང་དྲོད་ཚོར་མ་ནོག། ཅི་ཟེར་ན་ཁོ་མཐུན་པོ་མེད་པས་སེམས་མེད་ན་རྣམ་རྟོག་ཡོད་ཀྱག། གཅིག་གཅིག་རྣམ་རྟོག་གི་བདེ་སྐྱིད་ཞུ་མཁན་ཚོ་རྣམ་རྟོག་དང་འདོད་རྔམ་མི་སྐྱིད་པོ་མེད་མཁན་ཡོད། དེ་ནི་ཁར་ཇི་ཅི་ཞུ་ན་འོ་དེ་ཙོགས་མཐུན་མ་མཐུན་པ་ཟེར་ན་རྣམ་རྟོག་མང་པོ་ཡོད་པ། དེ་ནི་སེམས་པ་སྐྱིད་པོ་མ་སེམས་པ་སྐྱིད་པོ་མེད་ན་ཁོ་ཟ་ཅེས་འཐུང་ཅེས་ཅི་ཞིག་ཡིན་ན་ཅང་ང་ཟུག་མེད་ན། དེ་སོང་པ་ས་ན་མཐུན་པོ་ཞུ་དགོས་ཤེས་པོ་མ་ཁག་ཅན་ནོག། ཧ་ལེ། མགོ་མ་མཐུན་པོ་ཟེར་མཁན་མཐུན་ལམ་ཟེར་མཁན་པོ། ངའི་འཛམ་བུ་གླིང་རུ་མ་མཐུན་ལམ་ཅན། དེ་ངའི་མི་ཡུལ་པ་ཚང་མའི་ཡུལ་པ་རུ་མ་མཐུན་ལམ་ཅན་ཟེར་མཁན་ད་ཁ་ནས་ཟེར་ཅེས་ཤིག་ནོག་ལེ། དེ་མན་པ་མགོ་མ་རང་ཁང་པའི་ནང་ནས་རང་གྲོགས་གཞིས་མ་དང་རང་ཕ་མ་དང་ཧྲང་ཁྱིམ་མཚེས་དེའུ་མཉམ་པོ་མཐུན་ལམ་དགོས་ས་ནོག། མགོ་མ་ང་ལ་དེ་ནས་གོམ་པ་སྤོ་དགོས་ས་ནོག། དེ་ནས་འོ་ད་གྲོགས་གཞིས་མ་ཕ་མ། དེ་ནས་ཧྲང་ཁྱིམ་མཚེས། དེ་ནས་མཛའ་བོ་ངོ་ཤེས། དེ་ནས་ང་ད་ཡུལ་པ། དེ་ནས་ཡུལ་པ། དེ་ནས་ལ་དྭགས་ལུམ། དེ་ནས་རྒྱ་གར་ལུམ། དེ་ནས་འཛམ་གླིང་གང་མ་ཚད་མཐུན་ལམ་འུ་ཟུག་གི་ཡོང་ང་ནོག་མ་ནི། མགོ་མ་ནི་ཨ་ཆེན་མོ་ཞིག་སོང་སྟེ་ལུན་པོ་ཚང་མ་འཛིང་སྟངས་དང་དུས་དང་རྣམ་པ་ཀུན་ཏུ་འཛིང་མོ་དང་ཕྲག་དོག་ཅན་འགྲན་སེམས་ཅན་དོན་ཨ་ཐག་རིང་ཞིག་མ་ཉོབ་ས་ཞིག་ནི་མཐུན་ལམ་ཅོ་འཛིན་ན་ཁོ་ཅང་ཕའི་ད་ཞིག་མེད་ཀྱག་ལ། དེ་སོང་པ་རང་མདུན་ལ་ཡོད་ཀྱག་ནོ་ན་མཐུན་ལམ་ཅོ་དགོས་ཤེས་པོ་མ་གང་ཟེར་ན་མཐུན་ལམ་ཟེར་ན། ང་དང་གཅིག་དང་གཅིག་ཡ་མང་ཆེ་མཐུན་ལམ་ཡོང་ཅེས་པའི་བཟོད་སྒོམ་དགོས་ས་ནོག། བཟོད་སྒོམ། བཟོད་པ་མེད་ན་མཐུན་ལམ་ཡོང་མ་ནོག། ཅི་ཕི་ཟེར་ན་ཁོའི་ཅི་གཏོང་ཞིག་བྱས་ན་དེ་བས་བཞག་སྟེ་དེ་བ་བ་ལན་ཅིག་ལོག། ཡང་མ་ན་ཁ་ནས་ལན་མ་ལོག་ན་ཡང་ཅི་གཏོང་ཞིག་ཅོ་དེ་ཟུག་ཅོ་གཅིག་དང་གཅིག་ག་རྣམ་རྟོག་ཅ་ཟུག་ཆ་ཅེས་ཟེར་ལ་ཤི་ཡང་ཅོ་འདུག་པ་ཅིག་དང་མཐུན་ལམ་ཡོང་ནོག། དེ་སོང་པ་གཅིག་དང་གཅིག་ག་བཟོད་པ་སྒོམ་སྟེ་མཐུན་ལམ་ཟེར་མཁན་པོ་མ་ཁག་ཅན་ནོག་ལ། གཅིག་གཉིས་པའི་ཀ་ང་དང་མཐུན་ལམ་བུ་ཁྱེར་ཏེ་ན་ང་དང་འགྲོགས་འགྲོགས་ག་ཉི་མ་གཅིག་ཡོང་ཐང་ཅི་ཞིག་མེད་ཀྱག། རང་གོམས་གཤིས་ཟེར་ན་བོར་བ་ས་ནོག་ལ། དཔེར་ན་དག་ས་ང་དང་མི་རབས་རྟིང་མའི་ཕྲུ་གུ་དེ་ནི་ང་དང་ཡུལ་ལས་ན་དེ་ནི་རྟིང་མ་ཡུལ་བོ་བཀྲ་ཤིས་པ་ཅིག་རྒྱལ་ལེགས་མཐུན་པོ་རྒྱལ་ལེགས་ཡོང་ཅེས་སི་ཕི་ དག་ས་ང་ཏང་མི་རབས་གུན་ན་མ་ཧྲང་ཏེ་རག་ལས་སོ། ཀ་བོ་ཁྱེར་ཏེ་ན་རང་མདུན་ལ་ཡོད་ཁན་ཕྲུ་གུ་གུན་ན་མཐུན་ལམ་ལབ་ཅེས། མཐུན་ལམ་ལབ་ཟེར་ན་ང་ཏང་སྐུལ་ལ་སོང་སྟེ་མཐུན་ལམ་ལབ་ཅེས་ཤིག་དང་དེ་ཟུག་སྤེ་ར་ཞིག་མ་ནོག། ཀ་བོ་ནང་ང་ན་བཞུགས་ཟ་ནེ་རང་ཕ་མ་གཉིས་ཀ་བོ་ཁྱེར་ཏེ་ན་བྱམས་པ་དང་བརྩེ་བ་ལབ་ཁན་དང་མཐུན་ལམ་ལབ་ཁན་ནི་དགེ་རྒན་ཡོད་ན་མེད་ན་ཅིག་ནོག། རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནའང་ཁོང་ང་དེ་ནེ་ཞི་བདེའི་གཟེངས་རྟགས་ནོ་བེལ་པིས་པ་རའིཛ་ཨ་ཟུག་གནང་མ་མཛད་ཟ་ནེ་ཁོང་བྱམས་པ་དང་བརྩེ་བ་སྙིང་རྗེ་སི་དགེ་རྒན་དང་པོ་ཁོང་ངི་ཨ་མ་ལེ་ཡིན་གསུངས་སེ་འདུག། དེ་ནེ་རང་ཕ་མ་བོ་ན་མ་ཧྲང་ཏེ་རག་ལས་སོ་ནོག། མཐུན་ལམ་ཅོ་ཅེས་དང་ཕྲུ་གུ་ཨ་ཟུག་ཨ་ཟུག་ཅི་ཟེར་བྱམས་པ་དང་བརྩེ་བ་སྙིང་རྗེ་ལབ་ཅེས་སི་ག་ཟུག་ཞུ་ན་ཕ་མ་བོ་ནང་ང་བཞུགས་ཟ་ནེ་དུས་རྒྱུན་དུ་འོ་ད་ཕ་མ་གཉིས་ཀ་འཛིང་མོ་རེ་བཏང་ཅིག་བཏང་འདུག་ཅེས། ཕྲུ་གུའི་མདུན་ལ་གཅིག་དང་གཅིག་འབུག་སྟོད་བཏང་ཅེས། མི་གཞན་མ་ཕྲག་དོག་འགྲན་སེམས་མའི་སྤེ་ར་བཏང་ཅེས། ཕྲུ་གུའི་མདུན་ལ་དེ་ཙོགས་སོང་ཕྲུ་གུ་ཆུ་ནི་མདུན་ལ་ཞག་དུང་ཟེར་རིན་འདུག། དེ་ནེ་ཕ་མ་གཉིས་ཀ་འཛིང་མོ་བཏང་དེ་ཟུག་དུ་ན་ཕྲུ་གུའི་རྣམ་ཅོག་ན་ཚ་དེ་ན་ཕྲུ་གུའང་སྟིང་མ་དེ་ཙོགས་སེ་ཨ་ཟུག་གུན་སླེབས་པ་ནོག་ག་ལ། དེ་ཙོགས་སེ་གོམས་གཤིས་བོ་སླེབས་པ་ས་ན་ཕྲུ་གུའི་མི་ཚེ་བའང་དེ་ཙོགས་ཆ་ནོག། དེ་ནེ་ཡུལ་ཁོ་རེ་ན་དེ་ཟུག་ཀྱང་ཡོང་ཆ་ནོག། དེ་སོང་པ་ནམ་ཅིག་ཕ་མ་གཉིས་ཀ་ཡིན་འགྲོ་སུ་ཞིག་ཡིན་ནོག། འོ་ད་ཕྲུ་གུའི་མདུན་ལ་འཛིང་མོ་མི་བཏང་ཅེས། འོ་ད་ཕྲག་དོག་འགྲན་སེམས་མི་ཡི་འབུག་སྟོད་རེ་སྤེ་ར་བོ་མ་ནེ་བཏང་དགོས་ས་མོ། རང་ཕྲུ་གུ་མི་ཚེ་རྒྱལ་ལ་ཞིག་དང་མི་རྒྱལ་ལ་ཞིག་ཡོང་དགོས་ཟེར་བསམ་ན་ཕ་མས་ཕྲུ་གུའི་མདུན་ལ་དེ་ཙོགས་སེ་སྤྱོད་པ་ངན་པའི་རིགས་གུན་མ་ནེ་མཐོང་བཅུག་ཅེས་མེད་ཀྱག། ཙམ་དུ་མི་ཡ་རབས་སྤྱོད་བཟང་སྐོར་ལ་སྤེ་ར་བཏང་ཅེས། ཡ་རབས་སྤྱོད་བཟང་ཐོག་ཕྲུ་གུ་ཨ་ཟུག་ཅོ་དགོས་ཤེས་པོ་མ་ཁག་ཅན་ནོག། དེ་སོང་པ་མཐུན་ལམ་བོ་ཕ་མས་ཕྲུ་གུའི་མདུན་ལ་དེ་ནེ་མི་གཅིག་དང་གཅིག་ག་བར་ཆད་སོགས་དེ་ཟུག་གུན་མ་ནེ་ཅོ་དགོས་ས་མ་ནོག་ག་ལ། དེ་ཅོ་ན་དེ་ནེ་ཕྲུ་གུ་ཡང་སྟིང་མ་དེ་ཅོ། དེ་ནེ་རང་ཕྲུ་གུའང་དེ་ནེ་མི་དེ་ཙོགས་ཤིག་གྱུར་ན་དེ་ནེ་ག་ཟུག་ཞིག་ཆ་ཆ་ར། དེ་སོང་པ་མཐུན་པོ་བཞུགས་ཅེས་པོ་ང་ཏང་ཡུལ་ལ་བཀྲ་ཤིས་པ་ཡོང་ཅེས་སི་རྟགས་རྟེན་འབྲེལ་ཡོད་ན་མེད་ན་ཞིག་ན། གལ་ཏེ་ཡུལ་གཅིག་ཡིན་ན་མཐུན་པོ་ཡོད་ན་དེ་ནེ་ཆོས་ཤིག་ཅོ་ནའང་འཇིག་རྟེན་ཅིག་ཅོ་ནའང་མ་སྐྱིད་པོ་མཉམ་པོ་མི་ཚང་མ་དྲང་པོ་མཉམ་པོ་ལུས་ས་ནོག། མ་ནེ་ཡུལ་དེ་ན་མཐུན་ལམ་མེད་ན་ཅི་ཞིག་ག་ཟུག་ཆ་ན་ཡོང་མ་ནོག། མཐུན་ལམ་ཡོད་ན་གཅིག་སྒྲིལ་ཡོང་ནོག། གཅིག་སྒྲིལ་ཡོང་ན་ལས་ཅི་ཞིག་ཡིན་ན་ནུས་པ་ཆེན་མོ་དེ་ནེ་ཤེད་ཆེན་མོ་མཉམ་པོ་ཤུགས་ཆེན་མོ་མཉམ་པོ་འགྲུལ་ཐུབ་བ་ནོག། མཐུན་ལམ་ཡོད་ན་ང་ཏང་དགེ་བའི་ལས་ཤིག་ཅོ་ནའང་རྒྱལ་ལ་མཉམ་པོ་འགྲུལ་ཐུབ་བ་ནོག། ཤུགས་ཆེན་མོ་རྒྱག་ལ། མཐུན་ལམ་མེད་ན་འོ་ད་གཅིག་སྒྲིལ་མེད་པ་ས་ན་གཅིག་གི་ཡིན་ནོག་ཟེར་ན་གཅིག་གི་མ་ནོག་ཟེར། གཅིག་གི་ཨ་ཟུག་ཨི་ཟུག་ཅི་ཞིག་ཅོ་ན་བཀྲ་ཤིས་པ་ཡོང་མ་ནོག། དེ་སོང་པ་ས་ན་ང་ཏང་མཐུན་ལམ་པོ་མ་ཁག་ཅན་ནོག། ཇི་ལྟར་ན་ང་ཏང་འཇིག་རྟེན་མི་ནག་པའི་ནང་ཙ་པིག་ཟེར་རེ་ལོ་ཅེས་ལུས་ཅེས་དང་དེ་ཙོགས་སེ་ཨ་ཟུག་མང་པོ་ཞིག་ཡོང་ནོག་པ། ཡིན་ནའང་དེ་བོ་ཡོང་ཟེར་ན་ཁ་ཏོན་སེམས་མེད་ན་མ་ནེ་བོར་དགོས་ས་མ་ནོག། ཡིད་བཞིན་ནོར་བུའི་གསུང་དུ། ཕྲུ་གུ་ཟ་ནེ་དེ་ནེ་ཨ་བོ་ཡོད་ནོག་དེ་དེ་ཟུག་ཡོང་ཅེན་ཟེར། དེ་ན་ཚོ་མི་ཁྱེད་རང་བོ་ནང་ཆེན་མོ་ནང་ཙ་པིག་ཙ་པིག་ཧྲོ་ཡོད་ནོག། ཧྲོ་ཡོང་ཟེར་ན་པད་ཁོ་རང་དེ་ཙ་པིག་ཙ་པིག་འཛིང་མོ་ཙོགས་ཆ་ནོག་ཟེར། ཡིན་ནའང་ཅང་མི་རྒྱག་ཟེར། ཡིན་ནའང་དེ་ཧྲོ་ཡོད་ཟེར་འཛིང་མོ་སོང་སྟེ་ཨ་མི་ཟེར་ཨི་ཟུག་ཟེར་པད་སེམས་མེད་ན་ཟུམ་སྟེ་བོར་ཏེ་དེ་འཁོན་ལན་པོ་འཁོན་པོ་པད་ཟིད་ཟེར་ནོག་པ། དེ་པད་སེམས་མེད་ན་ཁུར་ཏེ་ལོ་དང་ཟླ་བ་སྒུག་སྟེ་འདུག་སྟེ་ལྟོས་ད་ཡིན་མེད་ངས་ཞག་ཤིག་བཞག་ཟེར་པད་སེམས་མེད་ན་པད་དེ་བོ་འཁོན་པོ་ཁུར་ཏེ་འདུག་ན་དེ་བོ་རྒྱལ་ལ་མ་ནོག། དེ་བོ་མ་སོག་པོ་ནོག་གསུངས་འདུག། ཡིན་ནའང་ཧྲོ་ཡོང་སྟེ་ཙ་པིག་ཙ་པིག་འདུག་ཅེ་ན་དེ་བོ་སེམས་མེད་ན་ཁུར་ཅེས་མེད་ཀྱག། ཨེག་དམ་ཨ་ཟུག་ཅོ་ས་ནོག་གསུངས་འདུག། དེ་སོང་པ་ང་ཏང་ཙ་པིག་ཙ་པིག་ཨ་ཟུག་ཡོང་ནོག་པ། ཡིན་ནའང་སེམས་མེད་ན་མ་ཁུར་ར་རང་དེ་མི་ཚེ་ཡིན་འགྲོ་གཞན་མའི་ཨ་ཟུག་ཡིན་འགྲོ་དེ་ཚང་མ་བསམ་བློ་བཏང་སྟེ་མཐུན་ལམ་ཅོ་སེ་ནེ་ཟུག་ཅོ་ཅེས་སུ་མ་ཁག་ཅན་ཡིན་ཀ་རག་ཞུ། དེ་ན་ཙོགས་ས་ང་ཏང་ནད་པ་དང་དེ་ན་ཙོགས་ས་མི་སྐྱོ་བོ་ནེ་ཡ་ཏོ་ཅོ་དགོས་ཤེས་མ་ཁག་ཅན་ནི་བ། ནད་པ་ཡ་ཏོ་ཅོ་ཅེས་ས་ང་ཏང་བླ་མ་དགེ་བའི་བཤེས་གཉེན་དང་ཡར་དཀོན་མཆོག་གསུམ་ལ་མཆོད་པ་ཕུལ་བ་དང་ཁྱད་མེད་གསུངས་ཏེ་ན། དེ་ན་ང་ཏང་ནད་པ་ཞིག་ཡིན་འགྲོ་མི་སྐྱོ་བོ་ཞིག་ཡིན་འགྲོ་དེ་བོ་ན་ལྷག་བསམ་རྣམ་པར་དག་པའི་སྒོ་ནས་སེམས་པ་དྲང་པོའི་ཐོག་ནས་དེ་ནེ་ཡ་ཏོ་ཞིག་ཅོ་ན་པད་སེམས་པ་དྲང་པོ་མི་ལྷག་བསམ་ཅན་ཞིག་ཡིན་ན། དེ་མི་ཡུལ་ནས་དེ་ནེ་ང་ཏང་ཀ་ནད་པ་ཞིག་ཡིན་འགྲོ་ཀ་མི་དཀའ་ངལ་ཅན་ཞིག་ཡིན་དེ་བོ་ན་ལག་པ་ཐུག་ག་ཅིག་དང་ཨ་མི་སེམས་པ་བློ་ཞིག་ཆ་ཅེས་ཡོང་འདུག་ཁོ་པད་ཁོ་མི་བདེན་པའི་བྱམས་སེམས་ཅན་དང་མི་ལྷག་བསམ་རྣམ་དག་སེམས་པ་དྲང་པོ་མི་ཞིག་ཡིན་ན་མི་ནད་པ་ཞིག་ག་ཡི་ཟུག་ལག་པ་ཐུག་ག་ཅིག་དང་ནད་པ་བློ་ཞིག་ཞིག་ཆ་རག་ཟེར་མཁན་དེ་ཟུག་ཡོང་འདུག་ཁོ། དེ་སོང་པ་ས་ན་དེ་ཙོགས་སུ་ང་ཏང་མ་ཁག་ཅན་ནོག་ག་ལ། ནད་པ་དང་དེ་ཙོགས་སུ་ན་ཡ་ཏོ་ཅོ་ཅེས་ཅི་ཕི་ཟེར་ན། འོ་དེ་ནད་པ་ག་ཟུག་ཞིག་ཡོད་ནའང་དེ་ནེ་རང་ག་ཅབ་བསམ་བློ་བཏང་དགོས་ས་ནོག་ག་ལ། འདི་ཞག་ང་ཏང་བདག་གཞན་མཉམ་བརྗེ་ཞུ་ཧན་ཙོགས་དེ་ནེ་ང་ཨི་ཙོགས་གནས་སྟངས་ཅིག་ཆ་ན་ག་ཟུག་ཞིག་ཆ་ཅེས་རག་བསམ་དགོས་ས་ནོག། དེ་ཆ་ན་འོ་དེ་ཟུག་ཞིག་ཆ་ན་དེ་ཙོགས་གནས་སྟངས་ན་དག་ས་ཁོང་ཡོད་ཀ་ར་སྙིང་རྗེ་སྡིག་པ་རིག་བསམ་སྟེ་རང་ཉན་ཐུབ་ཅི་ཐུབ་པའི་དེ་བོ་ན་ཕན་ཐོགས་སྒྲུབ་དགོས་ཤེས། དེ་བོ་ན་ཞབས་ཕྱི་སྒྲུབ་དགོས་ཤེས། རང་ཉན་མཁན་པོ་ཅོ་དགོས་ཤེས་པོ་མ་ཁག་ཅན་ནོག་ག་ལ། དེ་ཚང་མའི་ཐོག་སྐྱོད་པ་འུ་ཟུག་ཞིག་ཡིན། དེ་ནེ་ཚང་མ་ལ་དེ་ནེ་ཐུགས་རྗེ་ཆེ་དང་བཀྲ་ཤིས་བདེ་ལེགས། དེ་ནེ་ངའི་ཚང་མའི་བློ་སྦྱོང་ཚིག་བརྒྱད་མ་བོ་ཁྱེར་ཏེ་ན་དག་ས་ཕྲུ་གུ་ཡིན་འགྲོ་དེ་ན་ཚོ་རྒན་གུན་ཚང་མའི་བློ་བཏོན་ཅེས་དང་དེ་ནེ་མཚན་ཉིད་འཁྲབ་ཅེས་དང་དེ་ཚང་མ་མ་ཧ་ལས་ཅེས། བདེན་པའི་རྗེས་སུ་ཡི་རང་འདུག། ངས་ཀའོ་ཁྱེར་ཏེ་ན་ལ་དྭགས་སི་ཡུལ་ཨ་ཟུག་མང་པོའི་བི་ཌིའོ་ཙོགས་དེ་ཟུག་མང་པོ་ཡི་ཟུག་མཐོང་མྱོང་པ་དེ་ཟུག་ཞིག་མ་ནེ་མི་ནུག་བསམ་ཧ་ལམ། བདེན་པའི་ད་མ་སྐལ་བ་བཟང་པོ་ནང་བློ་སྦྱོང་ཚིག་བརྒྱད་མ་དང་ཨ་ཟུག་ཅོ་ཅེས་དེ་ན་ཙོགས་མཚན་རིག་མཚན་ཉིད་ཕྲ་བ་མཛད་ཅེས་དང་དེ་ཚང་མ་ཧ་ལ་ཅེས་བདེན་པའི་ད་མ་ནེ་ཨ་ཟུག་ཡིན་ནོག་ག་ལ། བདེན་པའི་རང་རྗེས་སུ་ཡི་རང་དང་དེ་ནི་དུས་དང་རྣམ་པ་ཀུན་ཏུ་ང་ཡིན་ན་རྗེས་སུ་ཡི་རང་ཡོད། བདེན་པའི་རང་དེ་ཚང་མ་ལ་ཐུགས་རྗེ་ཆེ་ཇུ་ལེ།